ሰላምትና ትብጽሓኩም ትረይ መቁርብ እንደገኩም በርናምጅና ታብዕ ለህሌኩም ሓይሳም መተቕብለት ቴሌቪዝዮን ኤርትርያ እንደትለየኮ ኣኽባር ቀድም ገልኩም ወሰለፌ ላዕባይ ኣርእሱም። ኸጡጥ ጀው አቶብያ እት ኤርትርያ ከደማት እግል አንበቱ። ኤርትርይን ስካን ኻርጅ አስክ ሳዋ ትበገሰው። እት ሙዴርየት ለጎ ዓንሰባ ሕርያን መስኡሊን ገብአ። አሜሪካ ዐዳ እት ረአስ ለእተ ዓፍሽ ቻይና ወሱክ ደሪበት ቀርር። መደረት ሓለት ተቕይር ጀው ዲብ ዘይት መጽእ። ፓኪስታን ግል ሕርያን ትዳለ ወህጁማት እርሃብ ዘይድታ። አርእስ ለአኽባር ታብዕ ጸናሕኩም፣ እዚ ዲብ ተፋሲሉ። ኤርትርያ ወኢትዮጵያ እት ዮም 9 ዩልዮ እት አስመራ በፈረመያሀ እብ አሳስ ናይ ሕበር አዋጅ ሰላም ወምስንዮት ከደማት ተለፉን ክም አንበታ ኸጡጥ ጀው ኢትዮጵያ ሄኔ እታ ትመጽእ ሳምን ምን ወአስክ አዲስ አበባ ወአስመራ ሰፈርያት ክም ለአነብት ተአመረ። እብ አሳስ ለርኢስ ኢሳያስ አፈወርቂ ለወደያ እግሉ ዐዙመት ርኢስ ውዘራእ ፌደራልየት ዲሞቅራጥያይት ጅምሁርየት ኢትዮጵያ ዶክተር አብይ አሕመድ ምን ዮም 8 እስክ 9 ዩልዮ እት ኤርትርያ ዝያረት ረስምየት እታ ሰጀለ አተወቃት ክልኢቶም ለሜርሓት እት ፍንገ ክልኢተን ለድወል ናይ መዋሰላት፣ እትሳላት ወተጃረት ህድግ እብ ድግማን እግል አንብት ክም አተፈቀው ልትአመር። እብ አሳስ ለእትፋቅየት ኸጡጥ ጀው ኢትዮጵያ እተ መጽእ 18 ዩልዮ እግል ሐድ 20 ሰነት እት ክሩም ለጸንሐ ከደማት እብ ድግማን እግል ለአንብት ቱ። መተአንባት ናይ እሊ ከደማት ክስትት እግል ለህሌት መርሐለት ሰላም ወምስንዮት ለከድም እት ረአስ ግብአቱ፣ ክልኢተን ለሕኩማት መሳልሕ ገባይለን ለከድም ተዓውን እግል ኢደያ ተረት ዛይደት ክምሰል ቡማ ተአመረ። ለሐምስ ንቃጥ ለሸምል እት አስመራ ለትፈረመ ናይ ሕበር አዋጅ ርኢስ ኢሳያስ አፈወርቂ ወርኢስ ውዘራእ አብይ አሕመድ ክምሰል ፈርመው ቱ ልትአመር። ሻብ ዔማት ዐቦት ዳይም ሐንቴላ ትብል ስቅራት ምን ዮም 13 እስክ 15 ጁላይ እታ ለገብእ ሳምናይ ማህረጃን ሽባን ወመድሐራት ዕልብ 31 ደውረት ክድመት ወጠን እግል ሻርኮ ምን ካርጅ ለመጸው ኤርትሪን ዮም 11 ጁላይ አስክ ሳዋ ትበገሰው። እሎም ምን ከነዳ፣ ኤሮጳ፣ ቅብለት አሜሪካ፣ ምግባይ ምፍጋር ጸሓይ ወአፍሪቃ ለመጸው ዝያድ 1000 ምዋጥኒን ምን ሄለል ሰብተምበር እታ ለትበገሰው እታ ወቀት ናይ ዮም ዓመት ማህረጃን እት መርሐለት ሰእየት ሰላም ገብእ ሰበት ሀላ ፍንቱይ ክምሰልቱ አከደው። እንደ አትለው እትላ ሽባን ለበኔት ወትበነ ለህሌት መዲነት ሸባብ ላታ ሳዋ ጊሰቶም ሕቡናም ክምሰልተው እንደ ሐበረው እት ዐዶም ለወድዋ ዝያረት እግል ዋልዴኖም ወአጀኒቶም ክምሰል ተአረብሕ ሐበረው። ሳዋ ምን ካርጅ ለመጽኦ ሸባብ ለልትራከቦ እተ ሐረት ተ ለቤለው ሽባን እብ እንክሮም ክድመት ወጠን እግል ለአትምሞ ምን ካርጅ ናይ ለመጽኦ አንፋር ዕልብ በዝሕ ክም ሀላ ርብሕ ሰበት ቡ ሄን እተ መጽእ ሰኖታት እብ ዕጹፋት ክምሰል ወስክ ሰእየቶም ሸርሐው። ምስል መድሐራት ዕልብ 31 ደውረት ክድመት ወጠን ሕበር ለገብእ ሳምናይ ማህረጃን ሽባን እት ምህዞ ወብስር ሽባን ማሕበር ወጠን ሸባባት ወደረሳ እተ ሐልፈ 4 ሰነት ለወደየ ወራታት ነዘሞት ወብንየት ሻብ ክምሰልሁማ ዶር ሽባን እት ግድላ ሕርየት፣ አድመኖት ስያደት ወዐማር ዐድ ለረከዛ እንደ ገአ፣ ወራታት ኬዋ፣ ናይ ዓዳት ወርያደት በራምጃት፣ ሰሚናራት፣ ዕፈ ምህዞ ወተስኒዕ፣ ህድግ ወብዕድ ነሻጣት ሸባባት ለሸምል ቱ። ዲብ አቅሊም ጋሽ ባርካ ሙዴርየት ለጎ ዐንሰባ እት 13 እዳራት ደዋይሕ በህለት ሊባን፣ ሐበላ፣ ቀራና ኹዶ፣ ዴዳ፣ ጽላሌ፣ መቀርካ፣ ደቂ ሸሓይ፣ ደብረ ዐዲ ሐንስ፣ ምለዛናይ፣ ዐዲ ናምን፣ ደቂ ዘርኡ፣ ደርሰኔ ወአዴና፣ ሕርያን መስኡሊን እዳረት ደዋይሕ፣ መመቅርሐት ሽቁል ወልጃን ደገጊት ሰርገላ። እታ ሙዴርየት መስኡል መታብዐት መሻርዕ ወእዳራት ደዋይሕ አሰይድ እያሱ ሀይለ ታብዕ ሐብሬ፣ ቀደም ለሕርያን ግላ ሸዐብ እብ ክሱስ አግቡይ ናይለ ሕርያን ሐብሬ ካፍየት ክም ተየበት፣ ክም ፍገሪተ ሄነ ለሕርያን ሰኒ ክምሰል ሰርገላ ሸርሐ። ሙዲር ሙዴርየት ሎጎ ዐንሰባ አሰይድ አብርሃም ሐጎስ፣ እት ዮም 8 ዩልዮ እት መቀርካ ለገአ ሕርያን እተ አስመዐ ከሊመት፣ ሀደፍ ናይለ ሕርያን እበ ከስስ ተውዴሕ ሐቆ ለሀበ፣ ሸዐብ ኦሮት ከአድዋራቱ እብ ዋጅብ እንደ ትነዘመ ወራታት ዐማር እብ ዓመት ሕፍዘት ማይ ወትርበት ሄነ እብ ፍንቱይ እግል ለአደቅብ ትፋነ። ለሐዳይስ ለትሐረው እዳሪን ወመመቅርሐ ሽቁል እብ ተረቶም፣ ግላ ሸዐብ ወሕኩመት ለአርፈዐዎም ተ መስኡልየት እብ ደሚር ናስሕ ክምሰል ሰርጉ ለአከደው። ስካን እዳረት ደዋይሕ ቅላመት ሙዴርየት አፍዐበት እት ሕፍዘት ማይ ወጨበል እብ ዓመት እት ብንየት አክረት ናይለ ቀደም 3 ሰነት ለትበኔት ወዔማት ማዮም ላታ ራህያ ኬዋ ወደው። መስኡል መክተብ ውዛረት ሐርስ እታ ሙዴርየት አሰይድ ሐጎስ ገብረትንሳኤ እት ሀበያ ሐብሬ፣ አምዕልከ 200 አንፋር ክምሰል ሻረከው ተአመረ። መስኡል ለእዳረት ደዋይሕ አሰይድ መሕሙድ መሐመድ ኑር እብ እንክሩ፣ ለሸቅል እብ ዐባይ መሻረከት ክምሰል ሰርገለ ወእት መስተቅበል ዝያድ ክምሰል ልትከደም አከደ። መሽተርከት እብ እንክሮም ለራህያ ምን ደበት እንደ አንገፈው ዔማት ማዮም ወንዋዮም እግል ለአድምኖ ክምሰል ከድመው ወለራህያ እግል ለአፊሖ ክምሰል ሸቁ አከደው። ሐይሳም መተቅብለትና ሐቆ እላ መትዓደይት ህዬ አክባር ካርጅ። አምሪካ እት ዝያድ 200 ቢልዮን ዶላር ለዐውሉ እተይ ዐፍሽ ቻይና ወሱክ ናይ 10 ምን ምእት ርሱማት ጀማርክ ክምሰል ትቀርር ሐበረት። ለስታት እተ መጽእ ክልኤ ወርሕ ፈዓል ክም ገብእ ውዛረት ተጃረት አሜሪካ እት ዮም 10 ዩልዮ ሐበረት። ለወሱክ ርሱም ጀማርክ እተይ ፈርያት ነብረ፣ አላት ኤሌክትሮኒክ ወብዕድ ዐፍሽ እት ለልትረከብ እቱ ዝያድ 6000 አንዋዕ ለሸምል ቱ። አሜሪካ ቀደም እለ እት ረአስ 34 ቢልዮን ዶላር ለዐውሉ ዐፍሽ ቻይና ናይ 25 ምን ምእት ወስክ ርሱም ጀማርክ ክምሰል ወዴት፣ ቻይናማ ምስሉ ለልትመጣወር ረድ ፍዕል ክምሰል ሀበት ለልትአመር እት ገብእ፣ እሊ ስታት ሐዲስ እት ፍንጌሄን እግል ለትከለቀ ፍንጌር ተጃረት ክምሰል ኬልም ወለትሸረሕ። ርኢስ ዶናልድ ትራምፕ ዐዱ ምስል ቻይና ትወድዩ ለጸንሐት መትባዳል ተጃረት 375 ቢልዮን ዶላር ከሳር ክምሰል ሳደፈያ እት ለሐብር፣ ለመትባዳል ለትሳዋ ክምሰል ኢኮን ሸርሐ። እት መዳፍዐት ሓለት ተቅይር ጀው ጅህድ ትሩድ ልሰርገል ሰበት ይሀለ፣ መደረቱ ዲብ ዘይድ ትመጽእ ክምሰል ህሌት ተቃሪር ሜቴዎሮሎጂ ሐበረው። እትሊ ሳምን እሊ እት ኤስያ እብ ዓመት፣ ቻይና፣ ያባን ወብዕዳት ድወል ልትረአ ለሀለ ብቆት ተርቅ ወአምዋጅ ናይላ ሐደስ መደረት ክምሰልቶምመ ተቃሪር ለሐብሮ። ለእት ምግባይ ወምውዳቅ ጸሓይ ያባን ለትረኤት ብቆት ጠቢዐት አርወሐት 155 ነፈር ክም ቀትለት ወብዕዳም ብዝሓማ ምክራይም ድሊት ክምሰል ይሀሌት ልትአመር። እምበል እሊ እት ለትፈናተ አድዋራት አሜሪካ ልትረአ ለሀላ ነድብ አስባብ ናይላ እት ትትኬለም መጽእ ለህሌት ተቅይር ጀው ክምሰልቱመ መኤምረት ናይለ መጃል ለሐብሮ። እት ከነዳ ዲብ ሐልፈ ሳምን ለትረአ አርወሐት ዝያድ 30 ነፈር ለቀትለት ሐፋነት ድቅብ አስባባ ተቅይር ሓለት ጀው ክምሰልታመ ልትሸረሕ። ፓኪስታን ዓም ሕርያን እግል ቲደ እታ ትዳለ እቱ ለህሌት ወክድ፣ እት ዮም 10 ዩልዮ እት ቅብለት ምውዳቅ ጸሓይ ናይለ ዐድ እባ ጀረ ህጁም እንትሓር ዝያድ 13 ነፈር ክምሰል ትቀተለው ትሸርሐ። እባ እት መዲነት ቢሻወር ለጀረ ህጁም ዝያድ 50 ክምሰል ተሓከረው ወእት ረአስ ዐፍሽት ከሳር ክምሰል ጀራመ ሰብ መዝ ናይለ ዐድ ለሐብሮ። አስክለ መስኡልየት ናይለ ህጁም ለነስአት ጀአት ምንማ ይሀሌት፣ ጣሊባን እግል ልግባእ ክምሰል ቀድር ላኪን ለሰብ መዝ ወግሞም ሃይባም ሀለው። ለህጁም አግዳ እግለ እተ ትመጽእ ዮም 25 ዩልዮ እግል ልግባእ ስቱት ለሀለ ሕርያን እግል ዐንቀፎት ክምሰልቱ ለትሸርሕ ሕኩመት ፓኪስታን፣ መስኩበት እግል አደቀቦት ዝያድ 380,000 አንፋር አምን ወዴሽ እት ፍርርት ክምሰል ህሌት አትአመረት። እሊ ክና እንደ ሀላ፣ እት ሕድ ለትሸብሕ ዕለት እት አፍጋኒስታን መዲነት ጀላል አባድ ዲበ ለገብአ ህጁም ቁምብለት ዝያድ 10 ነፈር ክምሰል ትቀተለው ተአመረ። ጣሊባን ወዳዕሽ ሄነ አግዳ ዕን ሸክ ናይለ ህጁም ክሪት እቶም ለህሌት ክምሰልቶም ልትአመር። ሓይሳም መተቅብለትና አክባር ዲብላ ታምም ሀለ ምስላ ታሪክ።